ደለ ዲብ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌና ናይ እለ ሰዓት አክባር እግል ንቀድም እግልኩም ቱ። ከእሰልፍ ለዐበየ ርእሱ። እዳረት አቅሊም ምግብ ዲብ ስታት ሽቅል ሰነት 2023 ሀድገት። እት ምዴርየት ገሉጅ ዲብ ነድባዕ መራቀበት ወመታብዐት እግል ትግበእ ሊከት ቀደመት። እት ምዴርየት አፍዐበት ፍሑስ ወዐመልየት ዕንታት ገብአ። ማሊ ጻብጠቶም ለዐለት መዋጥኒን አይቮሪኮስት ምን ስጅን ዐተቀት። ዲብ ብራዚል ሰሪት ድባዕ አማዞን ክም ወሰከት ሸርሐ። አሜሪካ ወጀርመን ወሱክ ሰዳይት ዐስከርየት እግል ዩክሬን ክምሰል ወደያ ተሐበራ። መርሐባ ብኩም። እዳረት አቅሊም ምግብ ዲብ ዮም 4 ወ5 ጃንዋሪ ዲበ ወዴቶ እጅትማዕ ፈዓልየት በራምጃት ዐማር ሰነት 2022 እንዴ ጌመመት፣ ዲብ ስታት ሽቅል ሰነት 2023 ሀድገት። መመቅርሓይ ሽቅል እዳረት አቅሊም አሰይድ ዘርኢት ተወልደብርሃን ዲበ አስመዐ ከሊመት፣ ዲብለ ሐልፈያ ክልኤ ሰነት እግል ክርዓት ፈርሀት ገሽለት ኮቪድ 19 ለፈግራ መምሬሕ ወዲብ ፈዓልየት በራምጃት ወጌማሙ ለአትካለቃ መጋብሀት ሐቆለ ሸርሐ፣ እት ሰነት 2022 ለሔሰ ሽቁል ክምሰል ሰርገለ ሸርሐ። እብ አሳስ ለትቀደመ ተቅሪር፣ ዲብ መታብዐት መሻሬዕ ብናእ ወአስነዮት ጽርግያ ወወራታት ተክጢጥ ሕፍዘት መሽሮዕ ውርስ አሳር ናይ አስመራ፣ ፈተሾ ስታቲባት ሽቅል ሐዳይስ ወአሳናይ ለገብእ ዲቡ ብናእ ወብንየት ተሕትየት ክምሰልሁመ፣ ፈዓልየት ወበቅጣዐት ዲብ ታብዖት መሻሬዕ ለልትሐመድ ወቀይ ክምሰል ሰርገለ ተአመረ። እምበል እሊ ዲብ ጠወሮት አካናት ዐማር፣ ዓበዮት እተይ አዋልድ አንሳት፣ ሸነኮት ዐዋዲ ዴራይ፣ አስነዮት ወአዳለዮት መራክዝ መጫረይ ማይ ወጣቀት ከህረበት፣ ወዝዖት ንዛም ሐብሬ፣ ክምሰልሁመ ዲብ አደቀቦት ወቀይ ደሪስ ወአድረሶት ለረከዛ ለአትነስአ ምስዳራት ምንመ ሀላ፣ ብዙሕ ክምሰል ተርፍ ተሐበራ። መሻርከት ዲብ መአሰሳት ዓፍየት ለልትርኤ መሐገዝ ሕስር እግል ልትሀየቡ፣ እት ብሩር ለልትርኤ መሐገዝ መዋሰላት ሐል እግል ልርከብ፣ መዓያ ለአሳሱ በራምጅ ነዳፈት ድዋር እባ ትወቀለት እግል ልተላሌ ለልብል ወብዕድ ረአይ ቀደመው። ሓክም አቅሊም ምግብ አሰይድ ፍስሃዬ ሀይሌ ዲብ አስመዐ ከሊመት መከለሲ፣ እብ መሻረከት ወመዓወነት ሸዐብ ወክሎም ጀሃት ሕኩመት ወጀብሀት ለአሰርገለ በራምጅ ዐማር፣ ምስል ናይ ሰነት 2021 ዲብ ልትመጣወር እብ 77 ምእታይት ዐቦት ክምሰል አርአ ሐቆለ ሸርሐ፣ እተይ አቅሊም እግል ልዕቤ ወራታት ሸትል እግል ልደቀብ ወእት ሰነት 2023 እብ ሕስር ወቁል እግል ልትከደም እቱ አትፋቀዳ። ዲብ አቅሊም ጋሽ በርካ እብ መዓወነት ሸዐብ ወጀብሀት ወሕኩመት በራምጃት መጋብሀት ሕስር ፍገሪት ሰኔት ክምሰል ትረከበት ዲቡ ትጌመማ። ተፋሲሉ መንሱለ ዑስማን እግል ትቀድሙ እግልናቱ። በርካ እት ሰነት 2022 ዲብ ፈዓልየት በራምጅ መጋብሀት ሕበር ዶር ሸዐብ ወጀሀት ሕኩመት ውቁል ክም ዐላ፣ ፈድል ለዐለት መዓወነት ህዬ በራምጅ ዐባይ ክም ፈዐላ፣ እት ዮም 3 ወ4 ጃንዋሪት ለገብአ ጌማም እዳረት አቅሊም ሸርሐ። ሙደረእ ምዴርያት፣ መስኡሊን አቅሳም ወፍራዐት ዲብለ አውለውየት ለተሀየበዩ በራምጅ እዳረት ወገማል እንዴ ረከዘው ተውዴሕ ሐቆ ለቀደመው፣ እዳራት ምዴርያት ወብዕዳት ጀሃት ሕኩመት ወጀብሀት ዲብለ አውለውየት ለተሀየበዩ በራምጅ እንዴ ረከዘው ሰበት ሸቀው፣ ለዐበ ክፋሉ ክም ትፈዐላ አብርሀው። እብ አሳስለ ተቃሪር፣ እተይ ሐርስ ከረም እግል አደቀቦት ለገብአ ጅህድ፣ ዲብለ በዝሐ ድዋራት እብ ከረም ቅዝርት እንዴ ተላ፣ ምንለ ናይ ሰነት 2021 ለሔሰ እተይ እግል ልትረከብ ምኑ ክም ቀደረ፣ ምንለ እብ መስኖ ለገብአ ላኪን ልሰዕ ጅህድ ትሩድ ልትጠለብ ምኑ ክም ህላ ተሐበረ። እምበል እሊ፣ ዲብ መጃላት ዓፍየት፣ ተዕሊም ወደሐን መጅተማዕ፣ መሓግዝ መሕበራይ እቅትሳድ ለሰብብ ምህም በራምጅ ክም ፈዐላ ልሸረሕ እት ህላ፣ ዲብ ሕርያን ሙደራእ እዳራት ወመመቅርሐት ሽቅል፣ ተበረዓት እግል ቅዋት ድፋዕ ክምሰልሁመ፣ ፊራሮ እግል ገማል፣ ሐየቦት ደራይብ ወናይ መርሐለት ሰሚናራት ለትፈዐላ ለለአክዱ ክምቱ ሸርሐ። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ እት ለአስመዐያ ከሊመት፣ መጥመጦርለ እት ሐያስ ለገብአ እግሉ ከደማት እዳረት እግል አከዶት ወአውሰዖቱ ለገብአ ጅህድ፣ ሸዐብ እግል ዓይለት ሹሀዳ፣ ሕጉዛም ወዲብ ድፋዕ ወጠን ለትፈረረው እግል ስድየት ለነስአያ መባደረት፣ ፍገሪት ሰኔት ክም ትረከበት ምነ አፍሀማ። ሰፊር መሕሙድ ዲብ ደንጎባ፣ እተይ ሐርስ እግል አተረዶት ለሰደ አብሳራት አጊድ እግል ልትፈዐል፣ እዳረት ወቀረቦት ከደማት እጅትማዕየት ወአርድ ለከስስ ጠለባት በሊስ እግል ልርከብ ጅህድ ትሩድ እግል ልግባእ፣ እተይ እግል ዓበዮት ወደራይብ እግል ልትሐየብ፣ ኩሎም ጀሃት ሕኩመት አውለውየት እንደ ሀበዉ፣ እግል ልሽቀው ዲቡ፣ ቀድያት እብ ዕሬ ናይ አስከቦት ለመድ እግል ልጠወር፣ ክምሰልሁመ ሰብ ንዋይ ዐለፍ ንዋይ እብ ገበይ ወጂበት እግል ልትነፈዖ እቡ፣ ወምን ነድ መታብዐት ትሩድ እግል ሊደው ሐቆለ አትፋቀዳ፣ እዳራት ወብዕዳም ጀሃት መትነዛም ሸዐብ ዲብ አደቀቦት እብ ሕስር ውቁል እግል ልሽቀው አትፋቀዳ። እት ምዴርየት ገሉጅ፣ ነድባዕ ወዕጨይ ለለአተልዩ መሻክል እግል ዳፍዖት መታብዐት ትርድት እግል ትግባእ መትፋቃድ ትቀደመ። እት ምዴርየት ገሉጅ፣ ዲብ ከረም ሰነት 2022 እበ ዐለት ከረም ቀዝር፣ ቀተሪ ወርዝቅ ዕጨይ ሰኒ ሰበት ሀላ፣ እብ ነድ መደረት እግል ትጅረ ዲቡ መደጋግ እግል ልግባእ መትፋቃድ ትቀደመ። ወኪል በዐል ሰልጠት ዕጨይ ወሔዋናት ከደን አሰይድ ፍጹም አብርሃ፣ እብ ሰበብ ሀመሌ ሰብ ንዋይ ወሐረስቶት ለአሳድፍ ነድ፣ እት ብዙሕ ድዋራት ለባቀል ሰዐር ወዕጨይ ክምሰል ልደመር እንደ ሐበራ፣ ሙጅተማዕ እብ ዓመት፣ ሰብ ንዋይ ወሐረስቶት ህዬ እብ ፍንቲት ብቆት ነድ ምነ ሰብብ ወራታት እግል ልጀመሎ ክምሰል ቦም ሐበራ። አስክ እላ እት እዳራት ደዋዬሕ ገርሰት፣ ተበልድያ፣ እንጉሊት ወሽብህ መዲነት ገሉጅ እበ ሳደፈ ነድ፣ ዲብ ሐድ 520 ሄክታር ለዐለ ሰዐር ወዕጨይ ክምሰል ደመራ፣ እት 45 ሄክታር ለተዐመረ ዘሪእ ማሼለ ህዬ ደማር ክብድት ክምሰል ጀሬት እቱ ለሐበረ አሰይድ ፍጹም፣ እሊ ክል ሰነት ለጀሬ ነድ እግል ልትከረዕ ምጅተማዕ ምስዳር ትርድት እግል ልንሰእ ትላካ። ስካን እብ ጀሀቶም፣ እብ ሰበብ ሀመሌ ለልትርኤ ደማር ርዝቅ ጠቢዐት ክምሰል አሰፈዮም እንደ ሐበረው፣ ሰበብ ለገብአ አንፋር ምስዳር ትርድት እግል ትትነሰእ እቶም ወነድ ዶል ሳድፍ አጊድ እግል ልቅሰን መዳሊት ጋብእ እግል ልጽናሕ ትፋነው። ውዛረት ዓፍየት ምስል ዲብ አቅሊም ቅብለት በሐር ቀያሕ ወአንፋራ ለሻቁ እንደ ተዓወነት፣ ምን ዮም 25 ዲሰምበር ሰነት 2022 እስክ 4 ጃንዋሪ ሰነት 2023 ዲብ መዲነት አፍዐበት ፊራረ ፍሑስ ወዐመልያት ሕማም ዕንታት ወዴት። ዲብ ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ውሕደት ለኢለዐዴ ሕማማት አሰይድ ፍስሃየ ገርጊሽ እብ ጀሀቱ ዲብ ሀበያ ሐብሬ፣ እባ ገብአት መደት ክልኤ ሳምን ለአተላሌት ፊራሮ ፍሑስ ዕንታት ምን ለገብአ እግሎም ሐድ 2200 መዋጥን ለ310 ዐመልየት ክምሰል ገብአት እግሎም ሐቆ ለሐበራ እዳረት ምዴርየት ወእዳራት ደዋይሕ ለወደወ መዓወነት ሐመዳ። ዲበ በራምጅ ለሻረከው ሰብ ምህነት ዶክተር ኢዮብ በየኔ ወዶክተር አውዓሎም ረድኢ እብ ጀሀቶም፣ ዲብለ ሐልፋ ወርሕ ኦገስት ዲብ ኩለን እዳራት ደዋይሕ ምዴርየት አፍዐበት እብ አሳስላ ገብአ ሕፍዝ ለፊራሮ ክምሰል ትነዘመት ሐቆ ለሐበረው፣ ምንላ ገብአት ዐመልየት 99 ምእታይት ናይ ቅርሓት ዕን፣ 1 ምእታይት ህዬ ናይ ሪሽ ወዐጭም ዕን ክምሰልሁመ ግላኮማ ወመሻክል ዕንታት ወሬክባይ ለዐለ እግሎም ክምሰልቶም ሸርሐው። መስኡል መክተብ ዓፍየት ምዴርየት አፍዐበት ነርስ አስራት አሚነ እብ ጀሀቱ፣ ዲብለ ምዴርየት ዛህረት ቅርሓት ዕን ዲብ ባዝሕ መጽእ ክምሰል ህሌት ወለፊራሮ እግል ሐማይም ሐል ክምሰል ገብአት ሐቆ ለሐበራ፣ ለመሻክል ሐል አሳሲ እግል ልርከብ ገብእ ምነ ሀላ ወራታት፣ ዲበ ምዴርየት ለሀለ ከደማት ሕክምና ዕንታት እብ አላት ወሕክምና መቅደረት አዳም እግል ልትዐንደቅ ፋና። ለሐካይም ቀደም እለ ዲብ ምዴርየት ናቅፋ እለ ለትመስል ፊራሮ እንዴ ወደው፣ እግል 677 መዋጥን ፍሑስ፣ እግል 110 ህዬ ዐመልየት ክምሰል ገብአት ልትአመር። ፈርዕ ውዛረት ዐመል ወራዐዮት እጅትማዕየት አቅሊም ዐንሰበ ዲብ ሰነት 2022 ምን ሹቅል ለሳርሐው ሸቃለ እብ ዓመት 3.4 ሚልዮን ናቅፋ እስትሕጋጎም ክምሰል ዳፍዓ፣ እት ዮም 5 ጃንዋሪ ዲብ መዲነት ከረን ዲበ ወደዩ ጌማም ሸርሐ። መስኡል ፈርዕ አሰይድ አሕመድ ጃብር ዲብ አስመዐ ከሊመት፣ ህዳይ ስነት አዳም ለኢባጽሐ ወኤዝየት ላቶም ዐዋዲ እግል ልትሸነኮ፣ ሕቁቅ አጀኒት እግል ልትሐፈዝ፣ ክምሰልሁመ መራዐየት ወጂበት ዲብ አጀኒት አከዶት ሽቅል ትሩድ ለለአትሐዝዩ ክምሰልቱ ሐቆለ ሸርሐ፣ መባደረት አንፋር ውዛረት ዐመል ወመንገፎ እጅትማዕየት ምህም ክምሰልቱ ሳደቀ ዲቡ። ፈዓልየት ለተኤተነ በርናምጃት እብ ጌመሞት፣ አፍረዮት ኬድማይ መቅደረት አዳም ወዓበዮት ሐዞቱ ወቅል ክምሰልቱ ለሐበረ አሰይድ መሐመድ፣ ምስል ሙሽተርከት ጀሃት እበ ትገብእ መዓወነት መሐገዝ መሻክል እጅትማዕየት ወእቅትሳድ ለበን አዋልድ አንሳት ተእሂል ምህነት እግል ልትሀየባ ወመበገስ ለገብእ እግለን አላት ዋዝዖት እምቡት ክምሰል ሀላ ወሰዳይት በርናምጅ እግል ልሸቅ እቡ ክምሰል ተአትፋቀዳ። እምበል እሊ ዲብ ሴዕ ምዴርየት እግል 122 ዓይለት ሹሀደ ሕፍዝ እቅትሳድ ክምሰል ገብአ፣ ዝያድ 30 ሚልዮን ናቅፋ ሰዳይት እግል ዓይላት ሹሀዳ ክምሰል ገብአት፣ እግል 152 ዓይለት ሹሀዳ ህዬ ዝያድ 1.5 ሚልዮን ናቅፋ ክምሰል ዳፍዐ ሐበራ። አሰይድ መሐመድ እንደ አትላ፣ ሀለዮት ዓይላት ሹሀድ ወአጀኒት ሹሀዳ እግል አከዶት ምስል መሻረከት ላተን ጀሃት መትዓዋን ክምሰል ልሸቀ ዲቡ፣ ዲብ ከረን ሀበሮ ዔለ በርዕድ ዶር ሙጅተማዕ እግል ልዕቤ 185 መዋጥን ሰዳይት ዐፍሽ ወማል ክምሰል ገብአት እግሎም፣ ሓለት ምስኩናም መራዐየት ገብእ እግሎም ለህሌት ምስኩናም ክምሰልሁመ የታይም አጀኒት ወዲብ ሸዋሬዕ ለነብሮ በህለት ኔብረት አፍቱግ እግል ትጠወር ሕፍዝ ገብእ ክምሰል ሀላ አፍሀማ። ሙሽተርከት እብ ጀህቶም፣ መቅደረት ምህነት አንፋር እግል አደቀቦት ተእሂል እግል ልትወሰክ ወልትነዘም፣ መሐገዝ ከደማት መዋሰላት ወጭብ መካትብ ሕስር እግል ልትሀየቡ፣ ክምሰልሁመ እግል ሕጉዛም ለልትሀየብ አላት ምህሮ ዲብ ወቅቱ እግል ልምጸእ ወልዳሌ ፋነው። ከሓይሳም ወሓይሳት መታቅብላትና አክባር ቀበት ዐድ ቱ እሉ ትታብዖ ጸንሐኩም። አዜ ዲብ አክባር ካርጅ እግል ንትዐዴ ቱ። ሕኩመት ማሊ ዲብ ደውለታ መሻክል አምን እግል ሊደው ክምሰልቱ ለፈርሀቶም እንዴ ትቤ ሸክወት ዋዴት ዲቦም ለዐለት፣ እት ወሬሕ ጁላይ ናይለ ሐልፈት ሰነት ዲብ ሐን መራቀበት ለአቴቶም 49 ነፈር ዴሽ አይቮሪ ኮስት ማሌ 6 ጃንዋሪ ክምሰል ሳርሐቶም ሐበረት። ሕኩመት ማሊ እለ ምስዳር እላ ትነስእ ህሌት፣ ሐቆላ ዲብ ወቅል መሐከመት ናይለ ደውለት እግል መደት 20 ሰነት እግል ልሰጀኖ ቀራር ለሓለፈት ቱ። ስጅን ናይላ ውላድ አይቮሪካስት ላቶም አንፋር ዴሽ፣ ዲብ ፍንጌ ድወል ግዋሬ ማሊ ወአይቮሪካስት ናይ ዲፕሎማስየት መትሐዋራር ካልቀት ክምሰል ጸንሐት ልትሐበር። በዐል ንሳል ሕኩመት ማሊ ዲብ ቀደመዩ ሸሬሕ ሱሕፊ፣ ለአትነሰአት ምስዳር ሕኩመት ማሊ እግል ሰላም፣ አምን ወተጠውር ዕላቃት ምስንዮት ለበ ደማን ትርድት ለወዴሕ ክምሰልቱ ሐበራ። ሕኩመት አይቮሪኮስት ወአንፋር ዴሽ ዲብ ማሊ ፍሩር ለሀላ ዴሽ ሕፍዝ ሰላም ናይ መነዘመት መጅልስ ቅራን ሰዳይት አምን ዲብ ወዴ ከድም ክምሰል ሀሌት ወምስለ እግል ልሽቀው ለተሓረው ሄኒ ክምሰል ሸኬቶም ወሸክወት ቀድምቶም ክምሰል ጸንሐት ልትአመር። ሕኩመት ማሊ ህዬ አንፋር ዴሽ አይቮሪኮስት ዲብ ሸዐብ ወሕኩመት ማሊ መሻክል አምን እግል ለአጅሩ ለለሐዙ አባያም ቅዋት ካርጅ እቦም ልትለአኮ ክምሰል ዐለው ሸክወት ቀድምት ዲቦም ዐለት። ሰሪት ድባዕ አማዞን ወስክ ክምሰል ሀላ ትሸርሐ። ለሰሪት ድባዕ ዲብ ወሬሕ ዲሰምበር ሰነት 2022 ምስል ሕድ ለሸብህ ወቅት ናይለ ሐልፈት ሰነት ዲብ ልትርኤ እብ ዝያድ 150 ምእታይት ክምሰል ዜዳ እሙር ተቃሪር ናይለ ደውለት አትአመራ። እብ ሳተላይት እንዴ ተላ ለገብአ ሕፍዝ ዲብለ ሸርሐ ወሬሕ ዝያድ 218 ምረበዕ ኪሎ ምትር ምን ድባዕ ክምሰል ሰርታ ትወድሐ። እብሊ ህዬ ወሬሕ ዲሰምበር ናይ ሰነት 2022 ሐቆላ ሕድ ለሸብህ ወቅት ናይ ሰነት 2015 ወ2017 ለትወቀለ ሰሪት ድባዕ አማዞን ናይ ብራዚል ለሰጀለ ዲቡ ጋብእ ሀላ። ለሰሪት እብ አሳሱ አራዲ ሐርስ እግል አውስዖት እንዴ ትበህላ ለገብአ ክምሰልቱመ ልትሸረሕ። ሐዲስ ርኢስ ብራዚል ሉላ ዳቪ ሲልቫ፣ ሕፍዘት ድባዕ አማዞን ምነ አግዳ አውለውያት ለልትሀየቡ ገብእ ክምሰል ሀላ ወገለድ ባይ ክም ዐላ ልትዘከር። ድባዕ አማዞን ዲብ አንቀሶት ሐፋነት እዲና ወአከዶት ብዝሒ ሕያያም ዶር ውቁል ምነ ቦም አርዛቅ ጠቢዐት እዲና ክምሰልቱ ለአሸርሖ ሰብ መቅደረት ለመጃል፣ ጀረ ለሀለ ሰሪት እግል ዳፍዖት ሕኩመት ብራዚል ምስዳር እግል ትንሰእ ሊካ ዲብ ትትቀደም ጻንሐት ተ። አሜሪካ ወጀርመን ወሱክ ሰዳይት ዐስከርየት እግል ዩክሬን እግል ሊደያ እሙማት ክምሰል ህለያ ሸርሐ። ለሰዳይት ድርዓት መካይን ለአከምክም ወሱክ ሰዳይት ዐስከርየት እግል ዩክሬን ክምሰልታ ተሐበራ። ክልኤ ለደውለት እሊ ለሐበረያ ርኢስ አሜሪካ ጆ ባይደን ወሜርሓይ ጀርመን ኦላፍ ሹልዝ ዲብ ዮም 5 ጃንዋሪ ዲብ አፍገረው ሸሬሕ ሐቆ ለትሐበረው ቱ። አሜሪካ ወጀርመን እሊ ለሐብራ ለህለያ፣ ሕኩመት ፈረንሳ እግል ዩክሬን ሰዳይት ደባባት ክም ቀድም ዲብ ዮም 4 ጃንዋሪ ሐቆ ለሸርሐት ቱ። እምበል እሊ ለድወል ዴሽ ዩክሬን ናይ ደረቦት ስታት እፍጉራት ክምሰል ህለያመ ተሐበራ። እለ ሰዳይት ዐስከርየት ዲብ አወላይ ርቡዕ ናይ ሰነት 2023 እግል ዴሽ ዩክሬን ክምሰል ትትሀየብ፣ ሕኩማት አሜሪካ ወጀርመን እተ ክምሰልሁመ ፈረንሳ ክም ሐበረያ እሙር ሀላ። እለ ሐዳስ ሰዳይት ዐስከርየት ዴሽ ዩክሬን ዲብለ ወድዩ ህጁም ዐስከርየት ለልትፈረር ሰበት ቱ፣ ለድወል ምውዳቅ ጸሓይ እግል ዩክሬን ወድያሁ ለጸንሐ ሰዳይት ዲብ ምዕራፍ ሐዳስ ለልዐደ ክምሰልቱ ለሓለት ምን ቅሩብ ለደሉ ጀሃት ለሐብሮ። ለምስዳር ለአሳቀት ሩስያ በሊስ ትሩድ እግል ተሀብ ዲበ ክምሰልቱ ሕዝርት ህሌት። ከገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እንዴ ነአተምም፣ አርእስ አክባር እግል እድገም እግልኩም። እዳረት አቅሊም ምግብ ዲብ ስታት ሸቅል ሰነት 2023 ሀድገት። እት ምዴርየት ገሉጅ ዲብ ነድባዕ መታብዐት ትርድት እግል ትግበእ ሊከት ቀደመት። ዲብ ምዴርየት አፍዐበት ፊራሮ ፍሑስ ወዐመልየት ዕንታት ገብአት። ማሊ መዋጥንያን አይቮሪ ኮስት ምን ስጅን ዐተቀት። ብራዚል ሰሪት ድባዕ አማዞን ክም ወሰከ ዲበ ተሐበረ። አሜሪካ ወጀርመን እግል ዩክሬን ሰዳይት ዐስከርየት ክምሰል ወስከ ተሐበረ። ከገድም ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ዐለ አክባር እትለ አትሙማም ህሌና፣ ምስል ለተለ በራምጃትና ምሴት በኪተት ንተምነ እግልኩም።